ກາບສະຫວັດດີຄ່ະພໍ່ແມ່ພີ່ນ້ອງ, ມື້ນີ້ກໍຊິມາເຮັດເຂົ້າມັນໄກ່ໃນໝໍ້ຫຸງເຂົ້າຄືເກົ່າຄືເດີມລະພີ່ນ້ອງ. ມື້ນີ້ກັບເຂົ້າກັບນ້ຳເຮົາກໍຊິເຮັດແບບງ່າຍໆຄືເກົ່າ ສະໄຕຊ່ອງສະລາທອນຕະຫຼອດທາຍເນາະພີ່ນ້ອງເນາະ. ມື້ນີ້ກໍຊິໄດ້ເປັນເຂົ້າມັນໄກ່ແບບໃສ່ໄກ່ສອງຊິ້ນ ເປັນເນື້ອໄກ່ສະໂພກເນາະພີ່ນ້ອງ, ແລ້ວກໍເຂົ້າຖ້ວຍໜຶ່ງນະ ຫຸງໃຫ້ລຽບຮ້ອຍແລ້ວພີ່ນ້ອງ. ມັນສຸກແລ້ວໜ້າຕາຊິເປັນປະມານທີ່ເຫັນໃນຄລິບນີ້ແຫຼະພີ່ນ້ອງ. ເຂົ້າກໍເຫຼືອງກຸຍໆເນາະພີ່ນ້ອງເນາະ. ວັດຖຸດິບກໍຂຶ້ນໃຫ້